ܣܩܝܠ ܠܟܢܐ ܣܩܝܠ، ܠܫܢܐ ܣܘܪܝܝܐ، ܣܕܪܐ ܬܡܝܢܝܐ، ܕܪܫܐ ܚܡܝܫܝܐ، ܟܘܪܣܐ ܩܕܡܝܐ. ܡܘܚܒ̈ܝ، ܕܪܣܐ ܕܚܫ ܠܗ ܐܡܪܢܝ، ܫܡܗ̈ܐ ܕܡܢܝܢ̈ܐ ܡܩܣܡܝ ܠܐܪܒܥܐ، ܚܕ ܥܕܢܐ ܦܫܝܛܐ ܘܡܪܟܒܐ ܘܥܨܪܬܐ ܘܡܥܛܦܐ. ܐܡܪܢܝ ܚܕ ܥܕܢܐ ܦܫܝܛܐ ܡܢ 1 ܠ10، ܘܡܪܟܒܐ ܐܡܪܢܝ ܡܢ 10 ܗܠ 19، ܘܗܪ ܗܕܟ ܐܡܪܢ ܥܨܪܬܐ ܡܢ 20 ܗܠ 90، ܘܡܥܛܦܐ ܐܡܪܢ ܡܢ 21 ܗܠ 99، ܡܢ 21 ܗܠ 99. ܘܐܝܬܠܢܝ ܡܬܥܛܦܢܐ، ܝܕܥܬ ܥܛܘܦܐ ܘܡܬܥܛܦܢܐ ܘܥܛܘܦܐ، ܝܠܗ ܘܘ، ܝܕܥܬ ܥܛܘܦܝܐ، 67 ܟܬܒ̈ܐ، 67 ܟܬܒ̈ܐ. ܘܘ ܝܠܗ ܝܕܥܬ ܥܛܘܦܝܐ، ܘܩܕܡ ܡܢܗ ܕܝܗ ܝܠܗ ܡܬܥܛܦܢܐ، ܘܒܬܪ ܡܢܗ ܕܝܗ ܝܠܗ ܥܛܘܦܐ. ܐܘܐ ܕܪܣܐ ܐܚܪܢܐ ܐܡܪܢܝ. ܐܝܓܗ ܒܬ ܐܬܚ ܠܐܬܘܬ̈ܐ. ܐܬܘܬ̈ܐ ܕܠܫܢܐ ܣܘܪܝܝܐ، ܐܢܐ ܕܝ ܪܒܝ، ܥܕܢܐ ܟܬܒܝ ܒܟܬܒܢ 10، جيد جداً. ܛܡܐ ܒܟܬܒܢ 10 جيد جداً؟ ܐܝܬܠܝ ܝܘܕ، ܟܬܒܢ ܚܝܬ. ܚܝܬ ܓܢܘܟ ܒܣܡܐ. ܐܚܢܝ ܐܢܐ ܐܬܘܬ̈ܐ ܒܫܩܠܚ ܠܗ ܬܐ ܕܝܕܥܚ ܡܢ بداية الأول ܘܗܠ ܐܢܐ ܝܠܘܦܢ ܬܐ ܕܦܝܫܝ ܪܒܝܢ̈ܐ ܬܐ ܕܠܐ ܥܒܕܝ ܠܗ استعمال عربي. ܬܐ دائماً ܥܒܕܚ استعمال ܐܬܘܬ̈ܐ ܕܝܢ. ܐܝܬܠܢ ܐܠܦ ܚܕ، ܗܠ ܚܠܨܘܬܐ ܕܝܗ ܟܠ رقم ܕܝܦܬ ܒܣܘܪܬ ܐܝܬܠܢ ܓܢܝܢܝ. ܐܠܦ ܚܕ، ܒܝܬ ܬܪܝ، ܓܡܠ ܬܠܬܐ، ܕܠܬ ܐܪܒܥܐ، ܗܐ ܚܡܫܐ، ܘܘ ܐܫܬܐ، ܙܝܢ ܫܒܥܐ، ܚܝܬ ܬܡܢܝܐ، ܛܝܬ ܬܫܥܐ، ܝܘܕ 10. ܐܝܐ ܡܢ 1 ܠ10 ܝܕܥ ܠܢ. ܐܠܦ، ܒܝܬ، ܓܡܠ، ܕܠܬ، ܗܐ، ܘܘ، ܙܝܢ، ܚܝܬ، ܛܝܬ، ܝܘܕ. ܐܝܐ ܡܢ 1 ܠ10. ܒܬ ܐܬܚ ܡܢ 11 ܠ20. ܝܘܕ ܐܠܦ، ܝܘܕ ܒܝܬ، ܝܘܕ ܓܡܠ 13، ܝܘܕ ܕܠܬ 14، ܝܘܕ ܗܐ 15، ܝܘܕ ܘܘ 16، ܝܘܕ ܙܝܢ 17، ܝܘܕ ܚܝܬ 18، ܝܘܕ ܛܝܬ 19، ܟܦ 20. ܟܦ 20، ܐܝܐ ܡܛܐ ܠܢ 20. ܟܦ ܐܠܦ، ܟܦ ܒܝܬ، ܟܦ ܓܡܠ، ܟܦ ܕܠܬ، ܗܠ ܕܐܬܚ ܠܡܕ 30. ܠܡܕ 30. ܡܢ 30، ܠܡܕ ܐܠܦ، ܠܡܕ ܒܝܬ، ܠܡܕ ܓܡܠ، ܗܠ ܕܐܬܚ ܡܝܡ. ܡܝܡ 40. ܡܝܡ ܐܠܦ، ܡܝܡ ܒܝܬ، ܡܝܡ ܓܡܠ، ܗܠ ܕܡܛܚ ܢܘܢ. ܢܘܢ 50. ܢܘܢ ܐܠܦ، ܗܠ ܕܡܛܚ ܢܘܢ ܛܝܬ، ܣܡܟܬ ܦܝܫܐ 60. ܡܢ 60، ܐܠܦ، ܣܡܟܬ ܐܠܦ، ܣܡܟܬ ܒܝܬ، ܡܛܚ ܥܐ 70. ܥܐ ܐܠܦ، ܥܐ ܒܝܬ، ܥܐ، ܘܗܠ ܕܡܛܚ ܠܦܐ 80، ܨܕ 90، ܩܘܦ 100. ܩܘܦ 100، ܐܢܐ ܫܩܝܠܝ ܠܢ ܗܠ ܠܐܟܐ ܩܘܦ 100. ܕܐܬܚ ܨܕ ܩܘܦ 100. ܩܡ ܒܬܪ ܩܘܦ ܐܝܬܠܢ ܪܝܫ. ܩܘܦ ܐܠܦ، ܩܘܦ ܒܝܬ، ܩܘܦ، ܘܗܠ ܕܪܐ ܐܢܐ ܟܠܝܗܝ ܡܢܕܪܫ ܐܡܪܚ ܠܗܝ. ܕܐܕܝܐ ܒܐܬܚ ܪܝܫ 200. ܐܢܐ ܟܠܝܗܝ ܒܬ ܐܡܪܚ ܠܗܝ ܪܝܫ ܐܠܦ ܘܪܝܫ ܒܝܬ ܘܪܝܫ ܓܡܠ ܗܠ ܕܡܛܚ ܠܫܝܢ 300. ܐܢܐ ܟܠܝܗܝ ܒܬ ܐܡܪܚ ܠܗܝ ܗܠ ܕܡܛܚ ܠܬܘ ܝܠܗ 400. ܬܘ ܝܠܗ 400. ܕܐܬܚ ܒܕܠ ܕ100 ܐܝܬܠܢ ܚܕ رقم ܐܚܪܬܐ ܕ100. ܥܕܢܐ ܕܐܡܪܚ ܩܘܦ 100، ܐܘ ܝܡܨܚ ܐܡܪܚ ܝܘܕ ܚܕ نقطة ܪܫܐ ܕܝܫܝ ܗܪ ܦܝܫܐ 100. ܝܘܕ ܚܕ نقطة ܪܫܐ ܕܝܫܝ ܗܪ ܦܝܫܐ 100. ܐܬܝ ܐܢ ܡܬܒܬ ܩܘܦ ܘܐܢ ܡܬܒܬ ܝܘܕ ܚܕ نقطة ܪܫܐ، ܬܪܢܝ ܝܠܗ ܗܪ 100. ܒܬ ܐܬܚ ܠ200. ܒܬܪ ܝܘܕ ܐܝܬܠܢ ܟܦ. ܟܦ ܚܕ نقطة ܪܫܐ ܕܝܗ ܦܝܫܐ 200. ܝܥܢܝ ܝܡܨܬ ܐܡܪܬ ܪܝܫ ܝܠܗ 200، ܘܗܪ ܗܕܟ ܟܦ ܚܕ نقطة ܪܫܐ ܕܝܫܝ ܝܠܗ ܗܪ 200. ܒܬ ܐܬܚ ܠܡܕ. ܚܕ نقطة ܠܡܕ ܐܡܪܢ 30 ܝܠܗ، ܒܣ ܚܕ نقطة ܪܫܐ ܕܝܗ ܕܐܡܪܚ ܐܝ 300. ܕܐܡܪܚ ܐܝ 300، ܕܐܡܪܚ ܫܝܢ 300 ܝܠܗ، ܘܠܡܕ ܚܕ نقطة ܪܫܐ ܕܝܫܝ ܗܪ 300 ܝܠܗ. ܬܘ ܝܠܗ 400، ܘܡܝܡ ܚܕ نقطة ܪܫܐ ܕܝܫܝ ܝܠܗ 400. ܐܢܐ مشتركين ܝܠܗ ما بين ܝܘܕ، ܐܝܬܠܢ ܩܘܦ ܘܝܘܕ ܚܕ نقطة ܪܫܐ ܕܝܗ ܦܝܫܐ 100. ܟܦ ܚܕ نقطة ܪܫܐ ܕܝܗ ܘܪܝܫ ܦܝܫܐ 200. ܫܝܢ ܘܠܡܕ ܚܕ ܢܘܩܙܐ ܪܫܐ ܦܝܫܐ 300، ܘܬܘ ܘܚܕ ܢܘܩܙܐ ܪܫܐ ܡܝܡ، ܡܝܡ ܘܬܘ، ܡܝܡ ܚܕ ܢܘܩܙܐ ܪܫܐ ܕܝܢ ܦܚܠܬܐ، ܘܬܘ ܝܠܗ 400. ܐܢܐ مشتركين ܝܠܗܝ ܬܪܢܝ ܬܘ ܘܩܘܦ ܘܪܝܫ ܘܫܝܢ، ܡܢ ܕܝܘܕ ܢܘܩܙܐ ܪܫܐ ܘܟܦ ܘܠܡܕ ܘܡܝܡ ܢܘܩܙܐ ܪܫܐ ܕܝܗܝ، ܐܢܐ ܝܠܗ مشترك ما بين ܬܪܢܝ. ܕܐܟܝ ܢܘܢ ܓܢܗ ܝܠܗ، ܢܘܢ ܝܠܗ ܟܡܐ؟ 500. ܢܘܢ ܝܠܗ 500. ܝܡܨܚ ܐܡܪܚ ܢܘܢ ܐܠܦ، ܢܘܢ ܒܝܬ، ܢܘܢ ܓܡܠ، ܘܗܠ ܕܡܛܚ ܢܘܢ ܛܝܬ، ܛܝܬ. ܕܐܟܝ ܒܬܪ ܕܐܟܝ ܣܡܟܬ 600. 600، ܗܠ ܕܡܛܚ 699، ܣܡܟܬ ܕܐܕܝܐ ܒܕܠ ܥܐ. ܐܗܡ ܦܚܠܬܐ ܚܕ ܢܘܩܙܐ ܪܫܐ ܕܝܗ ܝܢܐ. ܥܐ ܝܠܗ ܚܕ ܢܘܩܙܐ ܪܫܐ ܕܝܗ ܝܠܗ 700. ܢܘܢ ܚܕ ܢܘܩܙܐ ܪܫܐ ܕܝܗ ܦܝܫܐ 500. ܣܡܟܬ ܚܕ ܢܘܩܙܐ ܪܫܐ ܕܝܗ ܦܝܫܐ 600. ܥܐ ܚܕ ܢܘܩܙܐ ܪܫܐ ܕܝܗ ܦܝܫܐ 700. ܥܐ ܚܕ ܢܘܩܙܐ ܪܫܐ ܕܝܗ ܦܝܫܐ 700. ܒܬܪ ܕܐܟܝ ܐܝܬܠܢ ܦܐ ܚܕ ܢܘܩܙܐ ܪܫܐ ܕܝܗ ܦܝܫܐ 800. ܨܕ ܚܕ ܢܘܩܙܐ ܪܫܐ ܕܝܗ ܦܝܫܐ 900. ܐܟܐ ܕܐܟܝ ܦܪܩ ܠܢ ܡܢ ܕܐܢܐ ܐܕܝܐ ܒܬ ܕܐܟܝ ܐܠܦܝ̈ܐ، ܐܠܦܝ̈ܐ ܒܬ ܐܬܝܐ ܠܢ ܒܚܝܪ ܡܢܕܝ ܐܚܪܢܐ. ܐܝ ܕܢܘܩܛܐ ܦܪܩ ܠܗ. ܗܠ 900 ܝܠܗ ܒܢܘܩܛܐ. 900 مثال 100 ܐܡܪܢ ܒܢܘܩܛܐ، 200 ܒܢܘܩܛܐ، 300 ܒܢܘܩܛܐ، 400 ܒܢܘܩܛܐ، 500 ܒܢܘܩܛܐ، 600 ܒܢܘܩܛܐ، 700 ܒܢܘܩܛܐ، 800 ܒܢܘܩܛܐ، 900 ܒܢܘܩܛܐ. ܟܠ ܚܕ مثال ܐܡܪܢ ܝܘܕ ܚܕ ܢܘܩܛܐ ܪܫܐ ܕܝܗ ܦܝܫܐ 100، ܟܦ ܚܕ ܢܘܩܛܐ ܪܫܐ ܕܝܗ ܦܝܫܐ 200، ܠܡܕ ܚܕ ܢܘܩܛܐ ܪܫܐ ܕܝܗ ܦܝܫܐ 300، ܡܝܡ ܚܕ ܢܘܩܛܐ ܪܫܐ 400، ܢܘܢ ܚܕ ܢܘܩܛܐ ܪܫܐ ܦܝܫܐ 500، ܣܡܟܬ ܚܕ ܢܘܩܛܐ ܪܫܐ ܦܝܫܐ 600، ܥܐ ܚܕ ܢܘܩܛܐ ܪܫܐ ܕܝܗ ܦܝܫܐ 700، ܦܐ ܚܕ ܢܘܩܛܐ ܪܫܐ ܕܝܗ ܦܝܫܐ 800، ܨܕ ܚܕ ܢܘܩܛܐ ܪܫܐ ܕܝܗ ܦܝܫܐ 900. ܐܢܐ ܐܝܕܝܐ ܠܢ ܗܠ 900، ܐܢܐ ܡܢ ܚܕ ܗܠ ܨܕ ܐܝ ܦܝܫܠܗ 900. ܥܕܢܐ ܕܐܝܕܐ ܠܢ ܐܠܦܐ، ܐܠܦܐ ܡܐ ܒܬ ܥܒܕܚ ܢܝ؟ ܡܬܒܚ ܢܝ ܐܠܦ ܚܕ ܢܘܩܛܐ ܒܚܕ ܚܝܫܐ ܦܟܝܠܐ ܚܘܬܗ ܕܝܗ، ܐܝܐ ܦܝܫܐ ܠܢ ܐܠܦܐ. ܐܠܦ ܚܕ ܢܘܩܛܐ ܦܟܝܠܐ ܚܘܬܗ ܕܝܗ ܦܝܫܐ ܐܠܦ، ܐܠܦܐ. ܐܠܦ ܚܕ ܢܘܩܛܐ ܦܟܝܠܐ ܚܘܬܗ ܕܝܗ ܦܝܫܐ ܐܠܦܐ. ܒܝܬ ܚܕ ܢܘܩܛܐ ܦܟܝܠܐ ܚܘܬܗ ܕܝܗ ܦܝܫܐ 2000. ܓܡܠ ܚܕ ܢܘܩܛܐ ܦܟܝܠܐ ܚܘܬܗ ܕܝܗ ܦܝܫܐ 3000. ܕܠܬ ܚܕ ܢܘܩܛܐ ܦܟܝܠܐ ܚܘܬܗ ܕܝܗ ܦܝܫܐ 4000، وإلى آخره. ܗܠ ܛܝܬ ܚܕ ܢܘܩܛܐ ܚܘܬܗ ܦܝܫܐ 9000. ܥܕܢܐ ܕܥܒܕܚ ܥܣܪܝ ܕܐܠܦ̈ܐ، ܥܕܢܐ ܕܥܒܕܚ ܥܣܪܝ ܕܐܠܦ̈ܐ، ܐܘܐ ܡܒܕܠܚ ܢܝ. 9000 ܐܡܪܢܝ ܦܪܩ ܠܗ، ܛܝܬ ܚܕ ܢܘܩܛܐ ܦܟܝܠܐ ܚܘܬܗ ܦܝܫܐ 9000. ܐܝ، 9000. ܕܝܗ ܒܬ ܥܒܕܚ ܢܝ ܐܟܐ ܒܬ ܐܡܪܚ ܢܝ ܐܠܦ ܚܕ ܢܘܩܛܐ ܦܟܝܠܐ ܚܘܬܗ ܕܝܗ ܦܝܫܐ ܐܠܦܐ. ܒܝܬ ܚܕ ܢܘܩܛܐ ܦܟܝܠܐ ܚܘܬܗ ܕܝܗ ܦܝܫܐ 2000. ܓܡܠ ܚܕ ܢܘܩܛܐ ܦܟܝܠܐ ܚܘܬܗ ܕܝܗ ܦܝܫܐ 3000. ܕܠܬ ܚܕ ܢܘܩܛܐ ܦܟܝܠܐ ܚܘܬܗ ܕܝܗ ܦܝܫܐ 4000. ܗܠ ܕܡܛܚ ܛܝܬ ܚܕ ܢܘܩܛܐ ܦܟܝܠܐ ܚܘܬܗ ܕܝܗ، ܚܕ ܚܝܫܐ ܦܟܝܠܐ ܚܘܬܗ ܕܝܗ، ܚܝܛܐ ܦܟܝܠܐ ܚܘܬܗ ܕܝܗ ܦܝܫܐ 9000. ܥܕܢܐ ܕܥܒܕܚ ܠܥܣܪܝ ܕܐܠܦ̈ܐ، ܕܥܒܕܚ ܢܝ ܡܒܕܠܚ ܠܚܝܫܢ. ܡܢ ܚܝܫܐ ܦܟܝܠܐ ܕܥܒܕܚ ܢܝ ܠܚܕ ܚܝܫܐ ܕܪܣ. ܚܕ ܚܝܫܐ ܕܪܣ ܐܬܘܬܐ ܦܝܫܐ ܥܣܪܝ ܕܐܠܦ̈ܐ. 10000. 10000. ܚܕ ܢܘܩܛܐ ܦܟܝܠܐ ܕܪܣ ܚܘܬ ܐܬܘܬܐ ܦܝܫܐ ܥܣܪܝ ܕܐܠܦ̈ܐ. ܒܝܬ ܚܕ ܚܝܫܐ ܕܪܣ ܚܘܬܗ ܕܝܗ ܦܝܫܐ 20000. ܓܡܠ ܚܕ ܢܘܩܛܐ ܕܪܣ ܚܘܬܗ ܕܝܗ ܦܝܫܐ 30000. ܕܠܬ ܚܕ ܢܘܩܛܐ ܕܪܣ ܚܘܬܗ ܕܝܗ ܦܝܫܐ 40000. ܗܠ ܛܝܬ ܚܕ ܢܘܩܛܐ ܦܟܝܠܐ، ܚܕ ܢܘܩܛܐ ܕܪܣ ܚܘܬܗ ܕܝܗ ܦܝܫܐ 90000. ܐܢܐ ܥܣܪܝ ܕܐܠܦ̈ܐ ܡܘܒܝܢܢ ܐܢ ܗܘܐ ܐܬܘܬܐ ܚܕ ܚܛܐ، ܚܕ ܚܝܫܐ، ܚܕ ܚܛܐ ܚܘܬܗ ܕܝܗ ܕܪܣ، ܒܬ ܐܡܪܚ ܠܗ ܥܣܪܝ ܕܐܠܦ̈ܐ. ܒܬ ܐܡܪܚ ܢܝ ܐܟܐ ܫܝܫ جدول ܕܝܢ، ܐܠܦ ܚܕ ܚܛܐ ܕܪܣ ܦܝܫܐ 10000. ܒܝܬ ܚܕ ܚܛܐ ܕܪܣ ܬܚܘܬ ܕܝܗ ܦܝܫܐ 20000. ܓܡܠ ܚܕ ܚܛܐ ܕܪܣ ܬܚܘܬ ܕܝܗ ܦܚܠܬܐ ܕܪܣ ܦܝܫܐ 30000 وإلى آخره. ܐܦ ܕܠܬ ܡܢ ܗܘܝܐ ܓܘ ܕܝܗ ܒܒܘ. ܐܦ ܕܠܬ ܚܕ ܚܛܐ ܕܪܣ ܬܚܘܬ ܕܝܗ ܦܝܫܐ 40000 ܘܗܠ ܕܡܛܚ ܢܝ ܠܛܝܬ. ܡܛܐ ܠܢ 90999، ܕܗܕܟ ܢܝ ܠܡܠܝܘܢ̈ܐ. ܡܠܝܘܢ̈ܐ ܐܝܐ ܐܡܪܢ ܐܠܦܝ̈ܐ. ܐܡܪܢ ܐܝܐ ܥܣܪ̈ܝܐ ܕܐܠܦ̈ܐ، ܡܠܝܘܢ̈ܐ ܡܬܒܚ ܢܝ ܚܕ ܪܡܙܐ ܕܐܟܝ ܬܡܢܝܐ ܚܘܬ ܕܝܗ ܦܝܫܐ ܡܠܝܘܢ̈ܐ. ܚܕ ܪܡܙܐ ܕܐܟܝ ܬܡܢܝܐ ܚܘܬ ܕܝܗ ܦܝܫܐ ܡܠܝܘܢ̈ܐ. ܐܠܦ ܚܕ ܪܡܙܐ ܕܐܟܝ ܬܡܢܝܐ ܚܘܬ ܕܝܗ ܦܝܫܐ ܡܠܝܘܢ̈ܐ. ܡܠܝܘܢ̈ܐ، إشارة ܡܠܝܘܢ̈ܐ ܐܘܐ ܝܠܗ ܐܘܐ. ܐܠܦ ܚܕ ܬܡܢܝܐ ܚܘܬ ܕܝܗ ܦܝܫܐ ܡܠܝܘܢ̈ܐ. ܒܝܬ ܐܝܬܠܢ ܚܕ ܬܡܢܝܐ ܚܘܬ ܕܝܗ ܦܝܫܐ 2 ܡܠܝܘܢ̈ܐ. ܓܡܠ ܚܕ ܬܡܢܝܐ ܚܘܬ ܕܝܗ ܦܝܫܐ 3 ܡܠܝܘܢ̈ܐ. ܘܕܠܬ ܚܕ ܬܡܢܝܐ ܚܘܬ ܕܝܗ ܦܝܫܐ 4 ܡܠܝܘܢ̈ܐ وإلى آخره. ܗܠ ܚܠܨܘܬܐ ܕܝܗ، ܗܠ ܕܡܛܚ ܢܝ ܠܛܝܬ ܚܕ ܬܡܢܝܐ ܚܘܬ ܕܝܗ ܦܝܫܐ ܡܐ ܡܢܕܝ؟ ܦܝܫܐ 9 ܡܠܝܘܢ̈ܐ. ܘܡܢ ܒܬܪ ܕܐܟܝ ܕܐܙܚ ܢܝ ܡܠܝܪ̈ܐ. ܕܝܗ ܒܬ ܐܬܚ ܐܟܐ ܓܘ ܕܐܘ جدول ܕܝܢ، ܐܘܐ جدول ܕܝܢ ܡܐ ܠܡܪܐ؟ ܗܘ ܠܡܪܐ ܐܠܦ ܚܕ ܪܡܙܐ ܕܐܟܝ ܬܡܢܝܐ ܚܘܬ ܕܝܗ ܦܝܫܐ ܡܠܝܘܢܐ. ܒܝܬ ܚܕ ܪܡܙܐ ܕܐܟܝ ܬܡܢܝܐ ܚܘܬ ܕܝܗ ܦܝܫܐ 2 ܡܠܝܘܢ̈ܐ. ܒܝܬ ܐܠܦ، ܒܝܬ ܓܡܠ، ܒܝܬ ܕܠܬ، ܘܗܠ ܕܡܛܐ ܠܐܟܐ ܟܠܝܗܝ ܐܢܐ ܝܠܗ ܡܢܝܢܐ ܕܝܢ. ܐܝܬܠܢ ܓܡܠ ܚܕ ܬܡܢܝܐ ܚܘܬ ܕܝܗ ܦܝܫܐ 3 ܡܠܝܘܢ̈ܐ، وإلى ܗܠ ܚܠܨܘܬܐ ܕܝܗ، ܗܠ ܕܐܙܚ ܢܝ ܡܠܝܪ̈ܐ. ܡܠܝܪ̈ܐ ܝܠܗ ܡܐ ܡܢܕܝ؟ ܩܘܦ ܬܡܢܝܐ ܚܘܬ ܕܝܗ ܝܠܗ ܐܝܐ ܡܠܝܪ̈ܐ. ܩܘܦ ܬܡܢܝܐ ܚܘܬ ܕܝܗ ܝܠܗ ܡܠܝܪ̈ܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، ܐܝܐ ܝܠܗ ܡܠܝܪ̈ܐ. ܗܠ ܡܠܝܪ̈ܐ ܕܝܗ ܒܬ ܐܙܠ ܡܢ ܩܘܦ ܘܐܣܩܬ ܒܐܘܐ جدول، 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 ܗܠ ܕܡܛܬ الأخير ܕܝܗ ܦܝܫܐ ܐܘܐ ܡܢܝܢܐ ܕܠܫܢܐ ܣܘܪܝܝܐ. ܐܢܐ ܝܠܗܝ ܡܢܝܢܐ ܕܠܫܢܐ ܣܘܪܝܝܐ. ܐܢܐ ܡܢܝܢܐ ܕܝܗ ܕܐܟܝ ܡܚܘܠܚ ܠܗ ܠܠܫܢܐ ܥܪܒܝܐ؟ ܐܠܦ ܚܕ نقطة ܒܟܝܠܐ ܚܘܬܗ، ܦܐ ܣܡܟܬ ܛܝܬ. ܐܠܦ ܐܡܪܝ ܝܠܗ ܐܠܦܐ. ܦܐ ܐܡܪܝ ܝܠܗ 800. ܣܡܟܬ ܝܠܗ 60 ܘܛܝܬ ܝܠܗ 9. 1869. ܚܕܟܡܐ ܝܕܥ ܠܝ ܒܥܪܒܝ، ܚܕܟܡܐ ܒإنجليزي، ܦܚܠܬܐ. 1869. ܐܝܐ ܝܠܗ ܐܠܦܐ ܘܠܐ ܐܠܦܐ. 800 ܝܠܗ 800، ܦܐ ܝܠܗ 800، ܣܡܟܬ ܝܠܗ 690، ܦܝܫܐ 1869. ܒܝܬ ܩܘܦ ܢܘܢ ܕܠܬ، ܒܝܬ 2000. ܩܘܦ 100، ܢܘܢ 52. 2152. 2152. ܐܘܐ ܡܢܝܢܐ ܗܕܟܐ ܡܚܘܠܚ ܠܗ ܡܢ ܠܫܢܐ ܣܘܪܝܝܐ ܠܠܫܢܐ ܥܪܒܝܐ، ܘܡܢ ܠܫܢܐ ܥܪܒܝܐ ܠܠܫܢܐ ܣܘܪܝܝܐ. ܓܘ تمارين ܕܝܢ ܐܝܬܠܢ ܚܕ موضوع ܐܚܢܝ ܕܐܟܝ ܡܚܘܠܚ ܠܗ ܐܘܐ ܡܢ ܕܐܘܐ. ܡܘܚܒ̈ܝ، ܐܘܐ ܝܠܗ جدول ܡܢ ܚܕ ܗܠ ܩܘܦ ܬܡܢܝܐ ܚܘܬܗ ܡܠܝܪܐ. ܐܡܪܢܝ ܐܠܦ ܚܕ نقطة ܒܟܝܠܐ ܚܘܬܗ ܦܝܫܐ ܐܠܦܐ، ܝܘܕ ܚܕ نقطة ܪܫܐ ܕܝܗ ܦܝܫܐ 100، ܐܠܦ ܚܕ نقطة ܕܪܣ ܚܘܬܗ ܕܝܗ ܦܝܫܐ ܥܣܪ̈ܝܐ ܕܐܠܦ̈ܐ، ܘܗܪ ܗܕܟ ܐܠܦ ܚܕ ܪܡܙܐ ܕܐܟܝ ܬܡܢܝܐ ܚܘܬܗ ܕܝܗ ܦܝܫܐ ܡܠܝܘܢ̈ܐ، ܘܩܘܦ ܚܕ ܪܡܙܐ ܕܐܟܝ ܬܡܢܝܐ ܚܘܬܗ ܕܝܗ ܦܝܫܐ ܡܠܝܪ̈ܐ. ܐܢܐ ܝܠܗܝ ܡܢܝܢ̈ܐ ܕܠܫܢܐ ܣܘܪܝܝܐ. ܐܢܐ ܝܠܗܝ ܡܢܝܢ̈ܐ ܕܠܫܢܐ ܣܘܪܝܝܐ. ܕܝܗ ܒܬ ܗܘܚ ܢܝ ܕܘܪܫܐ ܕܐܢܐ ܬܪܝ ܕܪ̈ܫܐ. ܐܘ ܕܚܡܫܐ ܝܠܗ ܡܘܚܒ̈ܝ ܘܐܚܪܝܐ. ܕܝܗ ܒܬ ܗܘܚ ܢܝ ܠܕܘܪܫܐ ܕܐܗܐ ܡܠܘܐܐ، ܕܘܪܫܐ ܕܐܗܐ ܡܠܘܐܐ. ܘܠܡܪܐ ܗܘ ܩܕܡܝܐ ترجم ܗܠܢ ܦܬܓܡܐ ܠܠܫܢܐ ܣܘܪܝܝܐ. ترجم ܐܢܐ ܦܬܓܡܐ، ܐܢܐ جمل ܕܝܠܗ ܒܝܕܥܝܐ ܠܠܫܢܐ ܣܘܪܝܝܐ، ܠܫܢܐ ܥܪܒܝܐ ܝܠܗ، ܕܥܒܕܚ ܠܗ ܠܫܢܐ ܣܘܪܝܝܐ. في هذا الصف 14 طالبا و16 طالبة. ܐܘ ܒܠܫܢܐ ܥܪܒܝܐ ܝܠܗ، ܡܚܘܠܚ ܠܗ ܠܫܢܐ ܘܡܬܪܓܡܠܚ ܠܗ ܠܫܢܐ ܣܘܪܝܝܐ. في هذا الصف، ܒܕܐܗܐ ܣܕܪܐ، ܡܐ ܐܝܬܠܢ؟ 14 ܝܠܘܦ̈ܐ، 14 ܝܠܘܦ̈ܐ و16 ܝܠܘܦܝܬ̈ܐ. 14 طالبا و16 طالبة، 14 ܝܠܘܦ̈ܐ و16 ܝܠܘܦܝܬ̈ܐ. ܒܕܐܗܐ ܣܕܪܐ ܐܝܬ 14 ܝܠܘܦ̈ܐ ܘ14 ܝܠܘܦܝܬ̈ܐ. 14 ܝܠܗ ܕܟܪܢܝܐ ܘ14 ܝܠܗ ܢܩܒܬܢܝܐ. طالب ܝܠܗ ܕܟܪܢܝܐ ܘطالب ܝܠܗ ܢܩܒܬܢܝܐ. ܘܒܝܬ، الصف الأول والخامس من مدرسة البنات الرابعة. ܣܕܪܐ ܩܕܡܝܐ ܘܚܡܝܫܝܐ ܡܢ ܡܕܪܫܬܐ ܕܒܢܬ̈ܐ ܪܒܝܥܝܬܐ. في الصف الأول والخامس، ܣܕܪܐ ܩܕܡܝܐ ܘܚܡܝܫܝܐ. الأول والخامس، ܡܢ ܐܝܬܠܢ ܬܪܝ جدول، ܥܨܪܬܐ ܩܕܡܝܬܐ ܘܥܨܪܬܐ ܬܪܝܢܝܬܐ، ܐܘܐ ܝܠܗ ܬܪܢܝ الأول والخامس، ܝܠܗ ܕܟܪܢܝܐ. ܣܕܪܐ ܩܕܡܝܐ ܘܚܡܝܫܝܐ ܡܢ ܡܕܪܫܬܐ ܕܒܢܬ̈ܐ، في مدرسة البنات الرابعة المؤنثة، ܪܒܝܥܝܬܐ. ܪܒܝܥܝܬܐ. ܡܕܪܫܬܐ ܕܒܢܬ̈ܐ. ܝܥܢܝ ܒܬ ܐܡܪܚ ܐܚܢܝ ܒܣܕܪܐ ܩܕܡܝܐ ܘܚܡܝܫܝܐ ܡܢ ܡܕܪܫܬܐ ܕܒܢܬ̈ܐ ܪܒܝܥܝܬܐ. ܓܡ، اشتريت 25 قلما و144 دفترا و190 ورقة. ܙܒܢܬ 25 ܩܢܝ̈ܐ ܘ144، 144 ܣܦܪܘܢܐ ܘ190 ܛܪܦܐ. ܙܒܢܬ 25 ܩܢܝ̈ܐ ܘ144 ܣܦܪܘܢܐ ܘ190 ܛܪܦܐ. في سنة 1988 انتهت الحرب. ܒܫܢܬܐ ܕ1988 ܦܠܫܠܗ ܩܪܒܐ. ܦܠܫܠܗ ܩܪܒܐ. الصف الثاني عشر، ܣܕܪܐ ܬܪܬܥܣܝܪܝܐ. ܣܕܪܐ ܬܪܥܣܝܪܝܐ. ܟܬܘܒ ܗܠܢ ܫܡܗ̈ܐ ܒܠܫܢܐ ܣܘܪܝܝܐ. ܚܕ، واحد، ܝܠܘܦܬܐ، ܚܕܐ ܝܠܘܦܬܐ. ܚܕ ܝܠܘܦܐ، ܚܕܐ ܝܠܘܦܐ. سبعة ܡܠܟ̈ܐ، ܫܒܥܐ ܡܠܟ̈ܐ. تسعة ܡܠܟܬ̈ܐ، ܬܫܥ ܡܠܟܬ̈ܐ. 11 ܫܒܪ̈ܐ، 11 ܫܒܪ̈ܐ. 15 ܫܒܪ̈ܬܐ، 15 ܫܒܪ̈ܬܐ. 20 ܟܗܢ̈ܐ، 20 ܟܗܢ̈ܐ. 40 ܢܫ̈ܐ، 40 ܢܫ̈ܐ. 125 ܥܒܕ̈ܐ، 125 ܥܒܕ̈ܐ. 467 ܪܒܢܝܬ̈ܐ، 467 ܪܒܢܝܬ̈ܐ. 1160 ܥܠܝܡ̈ܐ، 1160 ܥܠܝܡ̈ܐ. 3455 ܥܠܝܡܬ̈ܐ، 3455 ܥܠܝܡܬ̈ܐ. ܐܘܐ ܝܠܗ ܕܘܪܫܐ ܬܪܝܢܐ. ܕܝܗ ܒܬ ܐܬܚ ܐܚܢܝ ܠܕܘܪܫܐ ܬܠܝܬܝܐ. ܕܘܪܫܐ ܬܠܝܬܝܐ ܡܐ ܝܠܗ ܒܐܡܪܐ؟ ܗܘܠ ܒܐܡܪܐ ܓܒܝ ܠܦܘܢܝܐ ܬܪܝܨܐ ܡܢ ܒܝܢ ܩܫܬܬ̈ܐ. ܐܝܬܠܢ ܗܘܠ ܝܗܒܠܢ فراغ، ܗܘܠ ܝܗܒܠܢ ܩܫܬܬ̈ܐ، ܐܝܢܝ ܒܕܪܚ ܐܚܢܝ فراغ. ܘܩܕܡܝܬܐ، ܐܝܬܠܢ فراغ ܡܕܪܫܬܐ. ܡܕܪܫܬܐ ܝܠܗ مؤنث. ܚܕ ܡܬܒܚ ܐܢ ܚܕܐ، ܚܕܐ ܝܠܗ ܛܐ مؤنث، ܡܬܒܚ ܚܕܐ ܡܕܪܫܬܐ. ܚܕܐ ܡܕܪܫܬܐ، ܚܕ ܝܠܗ ܛܐ ܕܟܪܢܝܐ، ܚܕܐ ܝܠܗ ܛܐ ܢܩܒܬܢܝܐ، ܡܕܪܫܬܐ ܝܠܗ ܛܐ ܢܩܒܬܢܝܐ، ܡܬܒܚ ܐܚܢܝ ܚܕܐ ܡܕܪܫܬܐ. ܘܬܪܝ، ܐܙܠ ܫܒܥܐ فراغ ܠܥܕܬܐ. ܡܢܝ ܕܙܝܠ ܠܗܘܢ ܐܢܝ ܫܘܥܠܝܬܐ؟ ܬܠܡܝ̈ܕܐ ܐܢ ܬܠܡܝ̈ܕܬܐ؟ ܬܠܡܝ̈ܕܐ. ܐܙܠ ܫܒܥܐ، ܫܒܥܐ ܝܠܗ ܛܐ مذكر، ܬܠܡܝ̈ܕܐ ܠܥܕܬܐ. ܐܙܠ ܫܒܥܐ، ܫܒܥܐ ܝܠܗ ܛܐ ܕܟܪܢܝܐ، ܬܠܡܝ̈ܕܐ ܝܠܗ ܛܐ ܕܟܪܢܝܐ، ܠܥܕܬܐ، ܬܠܡܝ̈ܕܬܐ ܝܠܗ ܛܐ مؤنث ܚܠܛܐ ܝܠܗ. ܘܬܠܬܐ، ܫܩܠܝܢ فراغ ܝܠܘܦܝ̈ܬܐ ܫܘܟܢ̈ܐ. ܐܢܝ ܡܐ ܝܠܘܦܝ̈ܬܐ ܫܩܠ ܠܗ ܫܘܟܢ̈ܐ؟ ܟܡܐ ܡܢܝܗܝ ܫܩܠ ܠܗ ܫܘܟܢ̈ܐ؟ 11 ܐܢ 11؟ 11. ܝܠܘܦܝ̈ܬܐ ܝܠܗ ܛܐ ܢܩܒܬܢܝܐ، ܒܬ ܐܡܪܢ ܫܩܠܝܢ 11 ܝܠܘܦܝ̈ܬܐ ܫܘܟܢ̈ܐ. 11، 11 ܝܠܘܦܝ̈ܬܐ ܫܩܠ ܠܗ ܫܘܟܢ̈ܐ. 11 ܚܠܛܐ ܝܠܗ، 11 ܝܠܗ ܛܐ مؤنث ܕܪܣ. ܚܢܢ ܩܪܝܢܢ ܟܬܒ̈ܐ. ܟܬܒ̈ܐ ܝܠܗ ܛܐ ܕܟܪܢܝܐ، ܬܠܬ ܐܢ ܬܠܬܐ؟ ܝܠܗ ܬܠܬܐ ܕܪܣ، ܬܠܬܐ ܝܠܗ ܛܐ ܕܟܪܢܝܐ، ܬܠܬ ܝܠܗ ܛܐ ܢܩܒܬܢܝܐ، ܟܬܒ̈ܐ ܝܠܗ ܛܐ ܕܟܪܢܝܐ، ܒܬ ܐܡܪܚ ܐܢܝ ܬܠܬܐ. ܚܢܢ ܩܪܝܢܢ ܬܠܬܐ ܟܬܒ̈ܐ. ܐܘܬ ܚܡܫܐ ܘܚܪܝܬܐ، ܨܕ ܨܝܕܐ فراغ ܦܪ̈ܚܬܐ. ܦܪ̈ܚܬܐ ܝܠܗ ܛܐ ܢܩܒܬܢܝܐ، 22 ܝܠܗ ܛܐ ܕܟܪܢܝܐ، ܘ22 ܝܠܗ ܛܐ ܢܩܒܬܢܝܐ. ܘ22 ܝܠܗ ܛܐ ܢܩܒܬܢܝܐ، ܡܬܒܚ ܓܘܗ ܕܝܗ 22. ܕܘܪܫܐ ܪܒܝܥܝܐ ܘܠܡܪܐ: ܟܬܘܒ ܗܠܝܢ ܪ̈ܩܡܐ ܒܐܬܘ̈ܬܐ ܕܠܫܢܐ ܣܘܪܝܝܐ، ܐܚܪܢܐ ܟܬܒ ܠܗܘܢ ܟܬܝܒܐܝܬ ܒܠܫܢܐ ܣܘܪܝܝܐ. ܗܘܠ ܗܝܒ ܠܢ رقمات ܒܥܪܒܝ، ܗܘܠ ܡܪܐ ܡܬܪܓܡ ܠܗ ܠܡܐ ܡܢܕܝ؟ ܠܫܢܐ ܣܘܪܝܝܐ. 125، 125 ܒܥܪܒܝ، ܒܬ ܐܡܪܚ ܐܢܝ ܩܘܦ ܟܦ ܗܐ، ܩܘܦ ܟܦ ܗܐ. 125. ܩܘܦ 100، ܟܦ ܗܐ، 25. ܩܘܦ ܟܦ ܗܐ، ܐܝܐ ܝܠܗ 125. 1930، 1930. 1930. ܐܠܦ ܚܕ ܢܘܩܛܐ ܒܟܝܠܐ ܦܝܫܐ ܐܠܦܐ، ܘܨܝܕ ܚܕ ܢܘܩܛܐ ܪܫܐ ܕܝܗ ܦܝܫܐ ܬܫܥܝ، ܘܠܡܕ ܦܝܫܐ 30. 1930، 1930. ܐܝܬܠܢ 73، 73، 70 ܝܠܗ ܥܐ، ܬܠܬܐ ܝܠܗ ܓܡܠ، ܦܝܫܐ 73. ܥܐ ܓܡܠ ܦܝܫܐ 73. ܐܝܬܠܢ ܬܠܬܐ ܓܡܠ. ܬܠܬܐ ܝܠܗ ܓܡܠ. ܬܠܬܐ ܝܠܗ ܓܡܠ. ܕܐܟܢܝ ܚܕ ܝܠܗ ܐܠܦ. ܚܕ ܝܠܗ ܐܠܦ. ܐܪܒܥܐ ܝܠܗ ܕܠܬ. ܐܪܒܥܐ ܝܠܗ ܕܠܬ. 152. 152. 100 ܐܡܪܢ ܩܘܦ، 50 ܐܡܪܢ ܢܘܢ، ܘܐܪܒܥܐ ܦܝܫܠܗ ܕܠܬ. ܐܘ ܒܝܬ ܐܡܪܢ ܬܪܝ ܦܝܫܐ ܒܝܬ. 152، ܬܪܝ ܝܠܗ ܒܝܬ، ܕܠܬ ܝܠܗ ܐܪܒܥܐ، ܗܪ فرق مشكلة. 152، 100 ܩܘܦ، 50 ܢܘܢ، ܒܝܬ ܝܠܗ ܬܪܝ. ܕܐܟ 55، ܢܘܢ ܗܐ. ܢܘܢ 50، ܗܐ ܝܠܗ ܚܡܫܐ. ܢܘܢ 50 ܘܗܐ ܝܠܗ ܚܡܫܐ. 60. ܕܐܟܢܝ ܣܡܟܬ ܦܝܫܐ 60. ܣܡܟܬ ܦܝܫܐ 60. ܣܡܟܬ ܦܝܫܐ 60. ܚܙܐ ܕܘܙ ܝܠܗ. ܣܡܟܬ 60. ܢܘܢ 50. من خلال ܕܐܘ جدول، مثال ܐܡܪܢ ܕܠܬ، ܐܪܒܥܐ ܝܠܗ ܕܠܬ. ܟܠܗ من خلال ܕܐܘ جدول ܒܝܡܨܚ ܡܦܠܛܚ ܠܗ ܐܢܐ أرقام. ܕܝܗ ܒܬ ܐܟܢܝ ܩܘܦ، 100 ܝܠܗ ܩܘܦ. 100 ܝܠܗ ܩܘܦ، ܐܘ ܝܡܨܚ ܐܡܪܚ ܐܢܝ ܝܘܕ، ܚܕ ܢܘܩܛܐ ܪܫܐ ܕܝܗ ܐܦ ܗܪ ܝܠܗ 100. ܩܘܦ، ܐܘ ܝܘܕ ܚܕ ܢܘܩܛܐ ܪܫܐ ܕܝܗ ܝܠܗ 100. ܕܐܟܢܝ 2469. 2000 ܝܠܗ ܒܝܬ، ܚܕ ܚܝܟܐ ܒܟܝܠܐ ܚܘܕܐ ܕܝܗ. ܐܡܪܢ 2000 ܝܠܗ ܚܕ ܐܠܦܐ ܝܠܗ ܚܕ ܢܘܩܛܐ ܒܟܝܠܐ ܚܘܕܐ ܕܝܗ. ܘ400، 400 ܝܠܗ ܬܘ. 400 ܝܠܗ ܬܘ، ܘ60 ܝܠܗ ܣܡܟܬ ܘܙܝܢ. 2467. 2467. ܐܘ ܝܡܨܚܢܝ ܐܡܪܚܢܝ ܡܝܡ ܚܕ ܢܘܩܬܐ ܪܫܐ ܕܝܗ ܓܕܪܣ ܝܠܗ. ܐܡܪܚܢܝ ܒܝܬ، ܐܘ ܡܝܡ ܘܣܡܟܬ ܙܝܢ. ܐܦ ܐܝܐ ܗܪ ܕܪܣ ܝܠܗ، ܟܠ ܡܢܕܝ ܕܐܡܪܚ ܠܗ ܝܠܗ ܕܪܣ. ܡܝܡ ܦܚܠܬܐ. ܒܝܬ، ܡܝܡ ܚܕ ܢܘܩܬܐ ܪܫܐ ܕܝܗ، ܣܡܟܬ ܙܝܢ، ܐܝܐ ܝܠܗ ܒܝܬ 2000 ܡܝܡ ܚܕ ܢܘܩܬܐ ܪܫܐ ܕܝܗ ܦܝܫܐ 400 ܘܣܡܟܬ 60 ܘܙܝܢ ܦܝܫܐ 70. 1950. 1900 19450، 485. 19000، 19450، 19450. ܕܝܐ ܕܐܬܚܢܝ ܠܚܘܬܡܐ ܕܐܗܐ ܕܪܫܐ، ܘܗܘܝܬܘܢ ܒܣܝܡ̈ܐ ܪܒܐ، ܘܛܠܒܐ ܝܘܢ ܡܢ ܡܪܝܐ ܩܕ ܗܘܝܬܘܢ ܫܩܝܠܐ ܚܕ ܝܘܬܪܢܐ ܣܓܝܐܐ ܡܢ ܕܐܢܐ ܡܠܘܐ̈ܐ ܕܐܡܝܪܝ ܠܢ، ܘܗܘܝܬܘܢ ܒܣܝܡ̈ܐ ܪܒܐ.